କାଠ ବେପାର ତ ଭଲ୍ ଚାଲିଛେ, ଆର୍ କିଛି ଦିନ ଏନ୍ତା ବେପାର ଚାଲଲା ତ ମୁଇଁ ଗରିବରୁ ପୁରା ଧନୀ ହେଇଯିମି। ଏ ଦା, କେତେ ଲେଟ୍ କରସୁ ବୋ? ମୁଇଁ ଆସଲି ପରେ ନା ଯୋ କାଁ? କେତେ ଖରା କରୁଛେ ନା ଦେଖବା। ଚାଲ୍, ଜଲଦି ଯିମା, ଚାଲ୍। ଟଙ୍ଗିଆଟେ ଲିସୁଛେଁ ବୋ, ର ଯିମା। ଏ ବେଟା, ଆ, ଧର୍, ବୁଲାବୁଲି ନାଇଁ କରବୁ, ହେଁ? ଘରେ ଥିବୁ, କାହିଁ ନାଇଁ ଯିବୁ। ମୁଇଁ ଜଙ୍ଗଲରୁ ଟିକେ ଆସୁଛେଁ। ଚାଲ୍ ଯିମା, ଚାଲ୍। ଭଲସେ ମୁଠେ ଖାଇଛୁ ତ, ମୋର୍ ସାଙ୍ଗେ ଦମ୍ ଧରି ପାରବୁ? ଚାଲ୍ ତ ଦଦା, କେନ୍ ଜଙ୍ଗଲକେ ନେସୁ ଯେ? ଚାଲ୍। ଏ ଦା, କେନ୍ ଜଙ୍ଗଲକେ ଯିମା ବୋ? ମୋର୍ ମାମୁଁ ଆର୍ ତାର୍ ଦଦା ଯାଇଥିଲେ ଯେ, ଆର୍ ନାଇଁ ଫିରଲେ ନ। ତୁଇ ଏନ୍ତା ଭିତରକେ ନାଇଁ ନେବୁ। ମୁଇଁ ଅଛେଁ ଯେ, ତୁଇ କାଇଁ ଟେନସନ୍ ନଉଛୁ? ଚାଲ୍ ଯିମା। ଭଲ୍ ଭଲ୍ଟା କାଟମା ବେଲେ, ଛାଟ୍ ଛାଟ୍ଟା କାଟମା ବେଲେ କିନି, ଠିକ୍ କହୁଛୁ। ପଇସା ଲାଭ୍ ମିଲବା, ନାହେଲେ ନାଇଁ ମିଲେ। ଆର୍ ଏଥର କେନ୍ତାଟା ବଗଟା ଟେକଟା କାଟଲା ବୋଲିକରି କିଛି ଲାଭ୍ ନାଇଁ ମିଲଲା। ଆର୍ ଦେଖିଲୁ କି ହାତେ ପରେ ସେ ଟଙ୍ଗିଆଟା ଆଉଥିଲା ସବୁବେଲେ ବୋ। ଯାହା କହୁଛୁ ଠିକ୍ କହୁଛୁ ବୋ। ପିଲା ସତ୍ ପୁରା ଛାଟ୍ ଛାଟ୍ଟା କାଟମା। ବୁଝିଲୁ କି ନାଇଁ ଦଦା? ହଁ। ଗଲା ଥର ଯେନ୍ ମତେ ଇ ବଗଟା ଟେଙ୍ଗଟା ନାଇଁ ଦେଲୁ କେଁ? ହଁ। ଏଥର ମୁଇଁ ଛାଟ୍ ଛାଟ୍ ନେମି। ହଁ। ଆର୍ ଯେନ୍ ମୋର୍ ଲାଭ୍ ବି ନାଇଁ ହେଲା, ଟଙ୍କା 500 ହେଲା। ଆର୍ ମୋର୍ ବୋଉକେ ଯେନ୍ କଲେ କଲେ ତି ନାଇଁ, 1000 ଟଙ୍କା ଦେଲୁ, ମୋର୍ ବୋଉ ନାଇଁ କହିଲେ ମତେ କାନ ଫୁସ୍କି ମାରି କରି, ବୁଝିଲୁ କି ନି? ଛାଟ୍ ଛାଟ୍ଟା ଯେନ୍ କହୁଛୁ ରେ ଭାଇ, ଇନ କେନୁ ପାଏମା? ଆଗକେ ଟିକେ ଯଉଁ, ପୁରା ଛାଟ୍ ଛାଟ୍ଟା ପାଏମା, ଜାନଲୁ? ଶୁନ୍ ତ ଦାଦା, ଆଗକେ ଗଲେ ମୁଇଁ ଶୁନିଥିଲି, ହଁ। ତାପରେ ଡେଞ୍ଜର ଜାଗା ବୋ, ହଁ। ଭିତରେ କେନ ରହେମା ଯେ କାଟି ପାରମା। ଆରେ ବୋ, ତୋର୍ ଦଦା ଅଛେ, ଚିନ୍ତା ନାଇଁ କର। ଚାଲ୍ ଆଗକେ ଚାଲ୍, କିଛି ନାଇଁ ହୁଏ। ଠିକ୍ ଅଛି, ଚାଲ୍। ଇଟା କେନ୍ତା ଅଛେ ଦେଖ ତ। ହେଁ? ହେଁ? ଇଟା ଛାଟ୍ ଅଛେ ତ? ଏ ବୋ, ଚାଲ୍ ବୋ, ଆଉ ଟିକେ ଆଗକେ ଚାଲ୍, ପୁରା ଛାଟ୍ ଛାଟ୍ଟା ମିଲବା। ଆଉ ଟିକେ ଭିତରକେ ଯିମୁ, ଯିମା। ଏ ଦା, ହେଁ? ଆର୍ ଭିତରକେ ନାଇଁ ଯାଉଁ ବୋ, ମତେ ବହୁତ ଡର ଲାଗୁଛେ, ବୁଝିଲୁ କି ନି? ହଁ। ହଁ। ଯାଉଁ ବୋ, ଆଗକେ ଯାଉଁ, ପୁରା ଛାଟ୍ ଛାଟ୍ଟା ମିଲବା। ଯାଉଁ, ଚାଲ୍। ହଁ। ଚାଲ୍। କିଛି ନାଇଁ ହୁଏ। ହେ ବୋ କଇଟୁ, ତୋତେ ନାଇଁ କହୁଥିଲି? ହଁ। ଛାଟ୍ ଛାଟ୍ଟା ଯେନ୍ ମିଲବା ବୋଲିକରି। ହଁ। ଆ ଦେ। ଏ କହିଲି ତ ଦଦା। ହଁ। ଆର୍ କାଣା ଦେଖୁଛୁ? ହଁ। କାଟିବ। ହଁ। ନାକଟୋ, ନାକଟୋ, ରୋଟା, ରୋଟା। ଖିତାକିଡ଼ି, ଖିତାକିଡ଼ି। Target, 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 target. ଇ ଗଛଟା ପୁରା ବହୁତ ଛାଟ୍ ଛାଟ୍ ଅଛେ। ଇଟା କାଟଲେ ବଢ଼ିଆ ହେବା। ହଁ ଦାଦା, ଠିକ୍ କହୁଛୁ। ଇଟା କାଟ, ଟଙ୍କା 1000 ଅଧିକା ମିଲବା। କାଟ। ଏ ବା, ଏ ବା। ଭାଇ, ଦାଦା, ଏଟା କାଣା ବୋ? ହେଁ? ତୋତେ ନା କହୁଥିଲି, ହେଁ? ଭିତରକେ ନା ବୋଲି କରି। ଏଟା ଦେଖ ତ। ଏ ବା, ଆମକୁ ଛାଡ଼ି ଦିଅ, ଆମର ଭୁଲ ହେଇଗଲା। ଆର୍ ଏମିତି କେବେ ନା ଆସୁ, ଆମକୁ ମାଫ କର, ଆର୍ କେବେ ନା ଆସୁ ଆମେ, ଛାଡ଼ି ଦିଅ ଆମକୁ। ମାମୁଁ, ବେ ତୁଇ ବୋ କାହିଁ ବୋ ଇନକେ? ଏ ଭଞ୍ଜା। ହେଁ? ମୁଇଁ ବି ଫସି ଯାଇଛେଁ ଜଙ୍ଗଲା ଭଞ୍ଜା। ବା, କେନ୍ତି ଫସି ଗଲୁ? ଏଇଟା କି? ଇଟା ମୋର୍ ଦଦା ବି ଫସି ଯାଇଛେ। ବା, କେନ୍ତି ଫସି ଗଲ ତୁମେ? ନାଇଁ, କହେତୁର ପୁରା ବହୁତ କଲଙ୍କ ଅଛେ ଆମର୍ ଭିତରେ। କାଣା ହେଇଛେ? ମୁଇଁ ବି ତାର୍ ଲାଗି ଫସି ଗଲି। ହେଁ? ଶୁଣବୁ? ହଁ। ବୁଝଲୁ କି ନି ଦଦା? ଖରା ଯେନ୍ ପ୍ରକାର ହଉଛେ, କାଇଁ କହଦବ ପୁରା। ଖରା ମାତେ ଖରା ନା କରବାର ଯେ କାଣା ବର୍ଷା ହେବା? ଠିକ୍ କହୁଛୁ ଯେ ସକାଲୁ ହେଲା ବାହାରି ଯିତୁ ବୋଲେ ଏତେବେଲେ ଘରକେ ନାଇଁ ପହଞ୍ଚି ସାରତାନ। କାଁ କରବୁ ରେ ଭାଇ, ମୁଇଁ ପରେ ତୋର ବୋଉର ଲାଗି ଘାଣ୍ଟି ହେଇଯାଉଛେଁ, ବୁଝଲୁ? ସକାଲୁ ଉଠା, କାଠି ରେତା, ଫେର ବସା, ତାରୁ ଫେର ନାସ୍ତା, ବୋଲେ ନିଜର ଫେର ହଗା ମୁତା ସୋର କର। କାଁ କରବୁ, ହେଟା ହେସି ବୋ ଦାଦା। ମୋର୍ ବି ମଜବୁରି ଅଛେ ବୋ ଦାଦା। ତୋର କାଁ ମଜବୁରି ବୋ? ମୋର୍ ବୁଆ କାଁ ବୋଲା ସକାଲୁ ଜାନଛୁ? କାଁ ବୋଲା? ଯଦି କାଠ ଦୁଇ ଖଣ୍ଡ ଧରିକିରି ନାଇଁ ଆସବୁ ବୋଇଲେ, ଇ ଟୁଇଆ ଇହାଦେ ହାନି ଦେମି ବୋଲା ବୋ। ତୋର୍ ବୁଆ ତ ତୋତେ ହାନି ଦେଇଥିଲେ ବି ଭଲ୍ ହେଇଥିତା ବୋ। କାଣା ଭାବୁଛୁ? କିଛି ନାଇଁ ବୋ, ଚାଲ୍। ଆଜି ମୁଇଁ ପୁରା ତୋତେ ସବୁ ଗଛ୍ କାଟବାର୍ ଶିଖେଇ ଦେମି, ହେଲା? ଚାଲ୍। ମତେ କାଣା ଶିଖାବୁ? ମୁଇଁ ପୁରା ଶିଖିକରି ଅଛେଁ, ଏନ୍ତା କାଟମି କି ନା ପୁରା ବୁନ୍ଧୁ ଉଡ଼ି ଯିବା ଗଛ୍। ତ ତୁଇ ଯଦି କାଟି ଜାନୁଥିଲୁ ବୋଲେ, ମତେ ଏତେ ଖରାରେ କାଁ ଫସେଇଛୁ? ହଁ ଯେ ଛାଡ଼, ଆର୍ କେତେ ଦୂର ଯିମା ଯେ କହ ତ? ପୁରା ହେ ଜଙ୍ଗଲ କେ ଯିମା। କେନ୍ଟା? ହେ ଜଙ୍ଗଲ କେ। ହେ ଜଙ୍ଗଲ? ହଁ। ଇଟା ମାନେ କାଟିବ। କେନ୍ଟା କାଟିବେ ଦାଦା? ତୋର ଆଖି ଯେନ୍ଟା ଦିଶୁଛେ ହେଟା କାଟିବ, ହେଲା? ଦାଦା, ଜାଡ଼ନ ତକ୍ ପୁରା ଛିଙ୍ଗଲି ଗଲା। ଏ, ହେତିଲେ ମୁଇଁ ହାନି ନେମି, କାଟି ନେମି, ଛାଲ ଛଡ଼େଇ ନେମି ବୋଇଲୁ। ହେ, ବଡ଼ ବଡ଼ଟା କାଟ। କିଟା? ହଁ, କାଟ। मतलब, वो अलग ही लेवल का बंदा था। ଆରେ ଚୁପ୍! କାଣା ଖିଟାକିଡ଼ି, ଖିଟାକିଡ଼ି? ସମ୍ବଲପୁରୀ ଯାକ। ଟୁଆଁ, ଟୁଆଁ, ଟୁଇଁ, ଟୁଇଁ, ଟୁଆଁ, ଟୁଆଁ, ଟୁଇଁ, ଟୁଇଁ। ଟୁଆଁ, ଟୁଆଁ, ଟୁଇଁ, ଟୁଇଁ, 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 ଟୁଆଁ, ଟୁଆଁ, ତଗଡ଼ୋ, ତଗଡ଼ୋ। ବିଜାଗିଣି ତାଡ଼କୁ ତାଡ଼କୁ। କିଛି, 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 କିଛି। ଏ ମା, ମତେ କ୍ଷମା କରିଦେ। ସର୍ଦାର। ସର୍ଦାର, ମାଫ କରିଦେ, ସର୍ଦାର। ମାଫ କରିଦେ, ସର୍ଦାର, ମାଫ କରିଦେ, ଆମକୁ ମାଫ କରିଦେ, ଭୁଲ ହେଇଗଲା। କରିଦେ ସର୍ଦାର, ଆମକୁ ମାଫ କରିଦେ, ସର୍ଦାର। ମାଫ କରିଦେ। ହଁ, ତାରକୁଡ଼ୁ, ତାରକୁଡ଼ୁ। କିନା ଚପ୍, କିନା ଚପ୍। ହଁ, ଯା। ସର୍ଦାର, ଆର୍ ଏନ୍ତା ଭୁଲ କାମ ଆମେ କେଭେ ନାଇଁ କରୁ। ଏ, ମାଫ ରେ କହୁ। ହଁ ସର୍ଦାର, ଆରେ ଭୁଲ କାମ ନା କରୁ ଆମେ କେଭେ, ଜଙ୍ଗଲ କେ ନା ଆସୁ ସର୍ଦାର, ମାଫ କରିଦିଅ। ମାଫ କରିଦିଅ। ତାକଡ଼ୋ, ତାକଡ଼ୋ। ତାକଡ଼ି, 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 ତାକଡ଼ି। ଗିଜା, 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 ଗିଜା।